གཙོ་བོ་ཡེ་ཤུའི་སློབ་ཕྲུག་12་པོའ་བོད་ད་ཛད་དེ། ཁོང་གུན་ལ་རྡུད་ཞུགས་ཁན་གུན་ནི་ནང་ནེ་རྡུད་ཕིང་ཅེས་དང་ནད་དང་ཟུ་མོའེ་རིགས་ཚང་མ་གྱལ་ཅུག་ཅེས་སི་དབང་ཆ་སལ་ལ་ཛད། སྐུ་ཚབ་12་སི་མིང་གུན། དང་པོ་ཤི་མོན་ཀ་བོའ་པི་ཏར་རང་ཟེར་རད། ཡང་ཁོའེ་ནོ་ཨན་དྲིའུ། ཟེ་བེ་དིའི་བུ་ཚ་ཡ་ཀོབ་དང་ཁོའེ་ནོ་ཡོ་ཧ་ནན། ཕི་ལིབ། བར་ཐོལ་མ། ཐོ་མཱས། ཁྲལ་ལེན་ཁན་མ་ཐཱ། ཨལ་ཕི་ཡུས་སི་བུ་ཚ་ཡ་ཀོབ་ཐ་ད་ལུས། ཤི་མོན་ཡུལ་དཱ་ཅན་དང་ཡུ་དཱ་ཀར་ཡོད་པ། ཁོའེ་ཡེ་ཤུའི་སྟིང་ནེ་ངོ་ལོག་ཅོས། གཙོ་བོ་ཡེ་ཤུའི་སྐུ་ཚབ་12་པོའ་འི་ལབ་ཞ་གུན་སལ་ལ་ཛད་དེ་ལམ་ཅུག་ག་ཛད། ཡ་ཧུ་དཱ་པ་མན་ཁན་གུན་ནི་ཕྲོའ་མ་ཆ། ཡ་ས་མ་རི་ཡའེ་གྲོང་ཁྱེར་གུན་ནི་ནང་ང་མ་ཞུགས། དཀོན་མཆོག་གི་སྟོར་ཁན་ནི་ལུག་ཨིས་ར་ཨེལ་པ་གུན་ནི་ཀ་སོང་། ཁྱོ་ཞ་ཆ་ཟ་ནེ་ནམ་ཁའེ་གྱལ་སྲིད་ཉེ་མོའ་དུག་ཟེར་རིན་ལོན་ཟང་པོ་བོ་ཤོད། ཡང་ནད་པ་གུན་གྱལ་ཅུག། ཤི་ཁན་གུན་སོན་ཅུག། ཛེ་ནད་ཡོང་ཁན་གུན་གྱལ་ཅུགས་ཏེ་གཙང་མ་ཅོས། རྡུད་ཞུགས་ཁན་གུན་ནི་ནང་ནེ་རྡུད་གུན་ཕིང་། ཏེའི་དབང་ཆ་ཁྱོ་ཞ་གུན་ལ་ཆོན་ལ་ཐོབ་སྟེ་ཨིན་པ་སང་ལས་གུན་ཆོན་ལ་ཅོས། བེས་ལ་ཆ་ཟ་ནེ་ཁོ་མག་སི་ནང་ང་སེར་ཡ་མུལ་ཡ་ར་ག་ནི་པེ་ནེ་ཡ་ཇོ་ལ་ཡ་གོས་ལག་ཐེ་བ་ཡ་པ་བུ་ཡ་དྲུལ་ཅེས་སི་ཕིའ་བེར་ག་མ་ཁུར། ཅིའ་ཟེར་ན་ལས་ཅོ་ཁན་གུན་ལ་གོས་དོམ་གུན་ཐོབ་ཅེས་འོས་པ་ཨིན་ནོག། གྲོང་ཁྱེར་དང་གམ་ཡུལ་ཀ་རུ་ལེབ་ནའང་ཐད་པོ་ཉམ་པོ་ག་སུ་ཞུ་ཁན་ཞིག་ཙལ་ཏེ་ཏེ་གྲོང་ཁྱེར་ནེ་ཆ་ཆ་ཚོགས་པ་ཁོའེ་ཁང་པའེ་ནང་ང་དུག། ཏེ་ཁང་པའེ་ནང་ང་ཞུགས་ཟ་ནེ་དཀོན་མཆོག་ག་ཁོང་གུན་ལ་ཞི་བདེའི་བྱིན་རླབས་སལ་ཅེས་ལ་ཞུས། གལ་ཏེ་ཁོང་གུན་ཏེ་བོའེ་འོས་པ་ཡོད་ན་དཀོན་མཆོག་གི་ཞི་བདེ་སལ་ལ་ཛད་དེན། ཨིན་ནའང་འོས་པ་མེད་ན་ཏེ་ཞི་བདེ་བོ་ཁྱོ་ཞའ་ལོགས་ཏེ་ལེབ་ཨིན། གལ་ཏེ་ཁང་པ་ཡ་གྲོང་ཁྱེར་ཞིག་གི་ནང་ང་སུ་ཞིག་གིའང་ཁྱོ་ཞའ་ག་སུས་མ་ཅོ་ན་ཡ་ཁྱོ་ཞའེ་ཟེར་ཁན་བོའ་མ་ཉན་ན་ཏེ་གྲོང་ཁྱེར་ཡ་ཁང་པ་ནེ་བིང་ཟ་ནེ་རང་ངི་པ་བུའི་ཐལ་བ་ཧྲུག། ངའེ་ཁྱོ་ཞའ་དེན་བ་ཟེར་རད། དཀོན་མཆོག་གི་ཁྲིམས་ཅད་དི་ཞག་ག་སོ་དོམ་དང་གོ་མོ་ར་གྲོང་ཁྱེར་རི་མི་ངན་པ་གུན་ནི་སང་ཏེ་གྲོང་ཁྱེར་རི་མི་གུན་ལ་ཆད་པ་མང་ང་ཧྲན་ཏེ་ཕོག་ཨིན། གཙོ་བོ་ཡེ་ཤུའི་མོལས། ངའེ་ཁྱོ་ཞ་ཤང་ཀུའི་ཕྲོའ་ལུག་ཙོགས་ལ་ལམ་ཅུག་ག། ཏེ་བོའེ་ཕིའ་རུལ་ཙོགས་ཁས་པ་དང་ནོད་པ་མ་ཏང་ཁན་ཕུར་གོན་ཙོགས་གྱུར། མི་གུན་ནི་ཀ་ནེ་ཤང་ཅོས་ཏེ་དུག། ཅིའ་ཟེར་ན་ཁྱོ་ཞ་ཏེན་ན་ཡུལ་ལི་ཝང་ཧྲུལ་པ་གུན་ནི་ལག་ག་སྟད་དེ་དུ་ཁང་གུན་ནི་ནང་ང་ཁྱོ་ཞ་ཏལ་ལྕག་གྱབ་ཅུག་ཨིན། ངའེ་ཀ་ཏད་པ་ཡོད་ཅེས་པོའེ་ཁྲིམས་ཅད་ད་ལ་ཀ་ལོན་དང་གྱལ་པོ་གུན་ནི་ཀ་ཁྱོ་ཞ་ཁྱེར་ཨིན། ཏེ་ཏུས་ཁྱོ་ཞ་ང་སུ་ཨིན་ཁན་བོའེ་སྤང་པོ་ཝང་ཧྲུལ་པ་དང་ཏད་པ་མེད་ཁན་གུན་ལ་ཏང་ཅེས་སི་སྐབས་ཐོབ་ཨིན། ཁོང་གུན་ནི་ཁྱོ་ཞ་ཝང་ཧྲུལ་པའེ་ལག་ག་སྟད་ད་ཅིག་ཅི་ཟེར་ཨིན་ཡ་ཀ་ཟུག་གི་ཟེར་ཨིན་སམས་ཏེ་ཚེར་མ་ཚེར། ཅིའ་ཟེར་ན་ཏེན་ན་ཏུས་ལ་ཁྱོ་ཞ་རེ་རེའ་ཟེར་ཅེས་སི་ཚིགས་གུན་སལ་ལ་ཛད་དེན། ཏེ་ཏུས་སྤེ་ར་ཟེར་ཁན་བོ་ཁྱོ་ཞ་མན་པ་ཁྱོ་ཞའེ་ནང་ང་ཡོད་ཁན་ནི་ཡབ་དཀོན་མཆོག་གི་ཐུག་ཉིད་དི་ཁྱོ་ཞ་གྱུད་ཏེ་མོལ་ལ་ནོག། ཨ་ཅོ་གུན་ནི་ནོ་གུན་ལ་ཡང་ཨ་བའེ་བུ་ཚ་ཡང་ཕྲུ་གུའི་ཕ་མ་གུན་ལ་ངོ་ལོག་ཅོས་ཏེ་སད་ཅུག་ཨིན། ཁྱོ་ཞ་ངའེ་ཀ་ཏད་པ་ཡོད་ཅེས་པོའེ་མི་ཚང་མའེ་ཁྱོ་ཞ་གུན་ལ་ནཕ་རད་ཅོའ་ནོག། ཨིན་ནའང་ཐའ་མ་ཚག་པ་ཏད་པའེ་ནང་ང་སྟན་པོ་ལུས་ཁན་གུན་ལ་དཀོན་མཆོག་གི་ཐའ་མེད་པའེ་མི་ཚེ་སལ་ཨིན། ཡུལ་ཞིག་གི་ནང་ང་ཁྱོ་ཞ་ནགས་བར་དོ་སྟན་ན་ཡང་ཡུལ་ཞིག་ག་ཤོར་ཏེ་སོང་། ངའེ་ཁྱོ་ཞའ་དེན་བ་ཟེར་རད། ཨིས་ར་ཨེལ་ལི་གྲོང་ཁྱེར་ཚང་མའེ་ནང་ང་ཁྱོ་ཞའ་ལས་ཅོ་ཚར་རི་སང་སྔུན་ལ་མི་རིགས་སི་བུ་ལོགས་ཏེ་ཡོང་ཨིན། ཡེ་ཤུའི་མོལས། ལོབ་ཕྲུགས་ལོབ་པོ་ནི་སང་ཆེའ་ཡང་ཡོག་པོ་སྤོན་པོའེ་སང་ཆེའ་མན་ནོག། ཨིན་ནའང་ལོབ་ཕྲུགས་ལོབ་པོན་ཙོགས་ཡང་ཡོག་པོ་སྤོན་པོ་ཙོགས་གྱུར་ཉན་ན་ནོག། གལ་ཏེས་ང་སྤོན་པོ་ཨིན་ཨིན་ནའང་ང་བེལ་ཛེ་བུལ་ཡང་ན་རྡུད་གུན་ནི་གོ་པ་ཟེར་ར་ན་ཏེ་ནེ་ཁྱོ་ཞ་ངའེ་ལོབ་ཕྲུགས་ཨིན་ཅེས་པོའེ་མང་ང་ངན་པ་མི་ཟེར་ར། ཁྱོ་ཞ་ཇིགས་སྣང་སྟན་ཁན་གུན་ལ་མ་ཇིགས་ཅིའ་ཟེར་ན་ཏུས་པོ་ལེབ་ཨིན་ནམ་དཀོན་མཆོག་གི་ཀབས་ཏེ་བོར་ཁན་ཚང་མ་ཕིང་ང་ཛད་ཨིན། ཡ་སྦས་ཏེ་བོར་ཁན་ཚང་མ་མི་གུན་ལ་སྔོན་ཅུག་ག་ཛད་ཨིན། ངའེ་ཁྱོ་ཞ་གུན་ལ་མུན་དིག་གི་ནང་ང་ཤད་ཁན་གུན་ཉི་མའེ་འོད་དི་ནང་ང་ཤོད། ཁྱོ་ཞའེ་ནམ་ཅོག་གི་ནང་ང་ཤུབས་ཏེ་ངའེ་ཤད་ཁན་གུན་ཁམ་པའེ་ཁེ་ཏོག་ནེ་ཀུ་ཅོ་ཏངས་ཏེ་ཤོད། སེམས་ཉིད་མན་པ་ལུས་ཅིག་པོ་སད་ཉན་ཁན་གུན་ལ་མ་ཇིགས། ཨིན་ནའང་ཉལ་ཝའེ་ནང་ང་ཕངས་ཏེ་ལུས་དང་སེམས་ཉིད་ཉིས་ཀོ་མེད་ཁན་ཛད་ཉན་ཁན་ནི་དཀོན་མཆོག་ག་ཇིགས། ཅི་པ་ཉིས་པེན་ཆུང་ཅིག་ག་ཙོང་ང་མི་དུག་ག། ཨིན་ནའང་ནམ་ཚག་པ་ནམ་ཁའེ་ཡབ་བི་གོངས་པ་མི་སལ་ཅི་པ་ཅིག་གང་སེག་ག་མི་བུད། ཁྱོ་ཞའེ་གོའེ་ཀ་ཡོད་ཁན་ནི་ཧྲེ་གྲངས་ཀའང་ཁོང་ངི་ཁྱེན་ན་ཛད་ད་ནོག། ཏེ་ན་བོའེ་ཕིའ་ཇིགས་མ་ཇིགས། དཀོན་མཆོག་གི་སྐུ་དུན་ལ་ཅི་པ་མང་པོའེ་སང་ཁྱོ་ཞ་ཅིག་མང་ང་རིན་ཆེ་ཨིན་ནོག། མི་གུན་ནི་དུན་ལ་ཡེ་ཤུ་ངའེ་གཙོ་བོ་ཨིན་ཟེར་ཁན་ཚང་མ་ངའེའང་ངའེ་ཡབ་ནམ་ཁའེ་ནང་ང་ཞུགས་ཁན་ནི་སྐུ་དུན་ལ་ཁོང་གུན་ངའེ་དེན་པའེ་ལོབ་ཕྲུགས་ཨིན་ཟེར་ཨིན། ཨིན་ནའང་མི་གུན་ནི་དུན་ལ་ང་མི་ཤེས་ཟུན་ཏང་ཁན་ཚང་མ་ངའེའང་ངའེ་ཡབ་ནམ་ཁའེ་ནང་ང་ཞུགས་ཁན་ནི་སྐུ་དུན་ལ་ཁོང་གུན་མི་ཤེས་ཟེར་ཨིན། ཁྱོ་ཞའེ་ང་ཇིག་རྟེན་ནི་ཀ་ཞི་དེ་ཁྱོང་ང་ཡོངས་ཏེ་ཨིན་ནོག་མ་སམ། ང་ཞི་དེ་མན་པ་ནོལ་ཅུག་ག་ལ་ཡོངས་ཏེ་ཨིན། ཅིའ་ཟེར་ན་ང་ཏད་པ་ཅོ་ཅེས་པོའེ་བུ་ཚའེ་རང་ངི་ཨ་བའ་ངོ་ལོག་ཅོ་ཨིན། ཡང་བུ་མོའེ་རང་ངི་ཨ་མའ་ངོ་ལོག་ཅོ་ཨིན། ཡང་བུ་ཚའེ་ན་མའེ་རང་ངི་མག་པའེ་ཨ་མའ་ངོ་ལོག་ཅོ་ཨིན། མི་ཞིག་གི་དྲ་བོ་ཁོང་རང་ངི་ནང་མི་གུན་གྱུར་ཨིན། རང་ངི་ཨ་བ་ཡ་ཨ་མ་ངའེ་སང་མང་ང་ཡ་ཤ་ཅོ་ཁན་བོ་ངའེ་ལོབ་ཕྲུགས་གྱུར་ཅེས་སི་འོས་པ་མན། ཡང་རང་ངི་བུ་ཚ་ཡ་བུ་མོའ་ངའེ་སང་མང་ང་ཡ་ཤ་ཅོ་ཁན་བོ་ངའེ་ལོབ་ཕྲུགས་གྱུར་ཅེས་སི་འོས་པ་མན། རང་ངི་སྡུག་བསྔལ་ལི་རྐྱང་ཤིང་ཁུར་ཏེ་ངའེ་སྟིང་ནེ་མ་དྲངས་ཁན་བོ་ངའེ་ལོབ་ཕྲུགས་གྱུར་ཅེས་སི་འོས་པ་མན། རང་སྲོག་ཐམས་ཏེ་དུག་ཁན་གུན་ནི་དེན་པའེ་མི་ཚེ་སྐྱལ་ཨིན། ཨིན་ནའང་ངའེ་ཕིའ་ཁོ་རང་ངི་སྲོག་སྐྱལ་ཁན་གུན་ལ་དེན་པའེ་མི་ཚེ་ཐོབ་ཨིན། ཁྱོ་ཞའ་གའ་སུས་ཅོ་ཁན་གུན་ནི་ངའ་གའ་སུས་ཅོས་ཏེ་ཨིན་ནོག། ཡང་ངའ་གའ་སུས་ཅོ་ཁན་གུན་ནི་ང་ཀལ་ལ་ཛད་ཁན་བོའ་གའ་སུས་ཞུས་ཏེ་ཨིན་ནོག། དཀོན་མཆོག་གི་ཀ་ཤད་ཁན་ཨིན་ཅེས་པོའེ་ལུང་སྟོན་པ་གའ་སུས་ཞུ་ཁན་གུན་ལ་ལུང་སྟོན་པ་ཐོབ་ཁན་ཙོགས་སོལ་རས་ཐོབ་ཨིན། ཡང་དྲང་པོ་ཨིན་ཅེས་པོའེ་མི་ཞིག་ག་གའ་སུས་ཞུ་ཁན་གུན་ལ་མི་དྲང་པོ་ཞིག་ག་ཐོབ་ཁན་ཙོགས་སོལ་རས་ཐོབ་ཨིན། ངའེ་ཁྱོ་ཞའ་དེན་བ་ཟེར་རད། ངའེ་ལོབ་ཕྲུགས་ཉམ་ཆུང་ཞིག་ག་ཆུ་གྲང་མོ་ཀོ་རེ་གང་ཏང་ཁན་གུན་ལ་ཏན་ཏན་ལ་སོལ་རས་སལ་ལ་ཛད་ཨིན།